መርሐባ ብኩም ሓይሳም ወሓይሳት መተቅብለት በርናምጅ ገለብ ደሓን። ዮም ለነህድግ ዲቡ አርእስ ቲቢ ወገበይ ዳፍዖታ ለከስስ ቱ። ክማ ለትዘከሮ 24 ማርስ እድንያይት አምዕል ቲቢ ተ። እላ አምዕል እላ ስቅራታ ቲቢ ሒነ ተማ አው ቲቢ ሒነ ተማ ወእብ ሕበር ንትጻገማ ልብል ቱ ለዐለ። እለ ሄኒ ውዛረት ዓፍየት እብ አሳስላ እድንያይት መነዘመት ዓፍየት እፍግርቱ ለህሌት ዲብ ሰነት 2035 ቲቢ ምን እድንያ እግል ትስረት ውዛረት ዓፍየትመ ዶራ እግል ተአግደ ክምሰልቱ ወእት በርናምጅ እግል ትትዓወት ክምሰልቱ እክድት ህሌት። ከእግል መተቅብለት ሐብሬ ራትዐት እንዴ ረክበው፣ ዲብ እሊ በርናምጅ እሊ ዲብ ሰርገሉ ዶሮም እግል ለህሌ ዮመተ እለ አርእስ እሊ ሓርያም ህሌና። ጋሻይና ምን ዶክተረት ዓፍየት ኦሮታ፣ ምን ክልየት ኦሮታ፣ ዑስማን ዐሊ ቱ። እትላ ምስልና እግል ለሕደር ምን ሳምሐ ህዬ እብ ስሜትኩም እግል ነሐምዶ እንፈቴ። ዑስማን፣ አሰናይ ደሓን መጸክ። አሰናይ ደሓን ጸንሐኩም። ሽክረን ግለ በክት ለተሀይቤኒ። ምስል ኩሉ አሽቃልካ ወምስል ምህሮካ እንዴ አጻበብካ፣ እግል ሕሽመት እሊ በርናምጅ ወእግል ሕሽመት መተቅብለት ዲብ እለ ምን ሐደርካ እብ ድግማን ነሐምድ። ዮም ለነህድግ ዲቡ አርእስ ቲቢ ወገበይ ዳፍዖቱ ለከስስ እግል ልግበእ ቱ። ከቲቢ በህለት ሚ በህለት ክምሰልቱ ሰልፍ እባ እግል ነአምር። አዜ ዓመተን ዶል ንርኢ ቲቢ ለልበሀል፣ ዐባይ ሰዓል እንብሉ እበ ህግያነ ማለት ቱ። እሊ እብ ባክቴርያ ማይኮባክቴሪዩም ቱበርክሎሲስ ኮምፕሌክስ ለልበሀሉ ለመጽእ ሕማም ቱ ማለት ቱ። እሎም ማይኮባክቴሪዩም ኮምፕሌክስ ለንብሎም ማይኮባክቴሪዩም ቱበርክሎሲስ፣ ማይኮባክቴሪዩም ቦቪስ፣ ማይኮባክቴሪዩም አፍሪካኑም ኤንድ ማይኮባክቴሪዩም ማይክሮቲ ለልበሀል ባክቴርያት ለመጽእ ማለት ቱ። ለለገሙ ባክቴርያ ኣለዎ። አዮ፣ ባክቴርያ ኣለዎም ብለው፣ ላኪን ዲብ ዓለምየን ዶል ንርእዩ ማይኮባክቴሪዩም ቱበርክሎሲስ ቱ ለበዝሐ ለመጽእ ማለት ቱ። ለካሊእ እንደ በደ ገይስ ለላ፣ እንደ በደ ወይ ኬኒ እንደ ዳርጋ ይህላን እግል ንብል እንቀድር ማለት ቱ። በዝሐ ላኪን ዲብ ዐድና ዘለላ ማይኮባክቴሪዩም ቱበርክሎሲስ እላ ወማይኮባክቴሪዩም ቦቪስ ቱ ዲብ ለዐድና ለለ ማለት ቱ። ቱበርክሎሲስ ወይ ኬኒ ዐባይ ሰዓል ለለመጽእ ሕማም ማለት ቱ። እብሎም ክልኤ ባክቴርያ ቱ ቀንዲ ዲብሊ ለመጽእ ማለት ቱ። አዜ ቲቢ ክመ ልዘከር አው ክመ ልትአመር ናይ ሸነብእ ህሌት ወበረ ምን ሸነብእ ህሌት። አዜ ከፎ ተ ለናይ ሸነብእ እብ ከፎ ትመጽእ፣ ለበረ ምን ሸነብእ ሄኒ ፈርግ ብእታ ምና ናይ ሸነብእ ወለ ከፎ ትትፈረግ? አዜ ዓመተን ዶል ንትሃጌ እትላ ለንርእዩ ለሌና ቲቢ ናይ ክልኤ ሓጀት ህሌት፣ ለፐልሞናሪ ለንብላ እብ ሰነብእ ማለት ቱ፣ ወምን ሰነብእ ዲብ ካሊእ ስርዓት ናይ ነፍስና ለህሌት ኬኒ ኤክስትራ ፐልሞናሪ ቱበርክሎሲስ ለንብላ ማለት ቱ። ከዜ እላ ፐልሞናሪ ቱበርክሎሲስ ህታተ ምን አዳም ዲብ አዳም እግል ትሕለፍ ለቀድር፣ ምን ነፈር ዲብ ነፈር እግል ትሕለፍ ለቀድር ማለት ቱ። ለኤክስትራ ፐልሞናሪ ቱበርክሎሲስ ላኪን እግል ትሕለፍ ኢቀድርኒ፣ ለነፈር ከምሰል ሕሙም ኮላ ዲብ ካልእ ነፈር እግል ዓዲ ኢቀድርኒ ማለት ቱ። አዜ ቱበርክሎሲስ ዲብ እለን ክልኤ ዶል እንከፍሉ፣ ለ80 ምን ምንያ ለፐልሞናሪ ለንብሉ ማለት ቱ፣ ለናይ ሰነብእ ማለት ቱ። ወለ20 ምን ምእት ኬኒ ለናይላ ምን ኬን ለኤክስትራ ፐልሞናሪ፣ በረ ምን ሰነብእ ለለ ማለት ቱ። ክእነ እንዴ እግል ንከፋፍሉ እንቀድር ዐቢ ማለት ቱ። ዲብ አየ አካናት ተሐድር እዘ ቲቢ ምን በረ ምን ሰነብእ? አዮ፣ ዲብ በረ ምን ሰነብእ፣ አዜ ዓመተን ቀደም ዲበን ገይስ ለእንኮ ቲቢ እንኮ ነትመሓላለፍ ለትብል አወል እግነ ንበል፣ ሐረ ታኒ ዲባን ከርት ከምሰል እንርእዩ እግል ንርኤ ማለት ቱ። ዓመተን አዜ ዶል ንርኤ ቲቢ እብ ሰነብእ ለትመሓላለፍ ዶል ገብእ ህታተ ምን ነፈር ዲብ ነፈር እግል ትሕለፍ ለቀድር ማለት ቱ። እሊ ኬኒ ከምሰለ ተስውረት እንዴ ናዜላ ለነፈር ዶል ልስዕል እብ ሰዓል ናይ ማለት ቱ፣ ዶል ልብል፣ ካልእ ኬኒ ዶል ልትሃጌ፣ እብ ህግየ ለመጽእ ምን እቱ ዶል ልትሃጌ ምን አፉ ለፈግር ለባክቴርያ። ሳልሰይት ኬኒ ወላ እሊ ዶል ለሀርጥሽ እበለን ሰለስ አጋባብ ምነ ሰነብእ እንደ ፈግረት ዲብ ተከደን ተአየር እግል ልፈንጠር ቀድር ማለት። ከዘ ለአዳም ለሕያያም ለምብሎም ለሕሙማም በባክቴርያ ለኢብቶም ወይ ኬኒ ቀደም እለ ቲቢ ለሕማም ዐለው እብሊ እግል ልሕመሙ ቀድር ማለት ቱ። እለ ሐቴ ገበይ ተ። ለካልአይት ገበይ ኬኒ እሊ ማይኮባክቴሪዩም ቦቪስ ለንብሉ ምን ሐሊብ ለይፈልሐ ወይ ኬኒ ስጋ ናይ ንዋይ ማለት ቱ ለይበሽለ እቡ ለንትሓለፍ ማለት ቱ። ላኪን ለንዋይ አዘሊ ኩሉ ንዋይ ኮይኑ ለሓልፍ፣ ንዋይ ለቲቢ ልሕምት አኮ ገአት ለጠሊት ትግባእ ለጋል ይግባእ ማለት ቱ። ምነ ንዋይ አኮ ሕሙም አኮ ጋ፣ ምሰል ለተላ ሱረት ረአይና ዘሊ፣ ምና ወቅት ለተ ነፈር ለአለግ ለትሓለፍ ዶል ሰትዩ ማለት ናይ ለፈልሕ ዶል ሰትዩ። እላን ክልኤ ጥሩቅ ተን ዓመተን ለናይላ ለፖልሞናሪ ናይላ ሰነቢ ቲቢ ለነትሓለፍ እባን ገበይ ማለት ቱ። ከም እለን ሰነቢ ምነ ናይለን፣ ምነ ሰነቢ ተዘረ ዲበ ካልእ ለገይስ ማለት ቱ። እለ ኤክስትራ ፖልሞናሪ ለንብሉ ምነ ሰነቢ እንተ በጋሳቱ ዲብ ካልእ ለልፈንጠር ማለት ቱ። ዲብ ረአስ እግል ሊጊስ ቀድር፣ እብ ደም ለወዳ፣ ዲብ ስጋት እግል ሊጊስ ቀድር፣ እሌመ ወይ ኬኒ ምን ቅሩብ ናይ ዲብ ሰነቢ ሰበት ጋ እግል ሊጊስ ቀድር፣ ወይ ኬኒ እብ ደም እግል ሊጊስ ቀድር፣ ካሊእ ዲብ ዓጭም ወይ ኬኒ ዲብ መፋስል ናይ ነፍስና ዲብ ኩሉ ለእግል ሊጊስ ቀድር ማለት ቱ። እለን ተን ለለት ማለት ቱ። ወይ ኬኒ ዲብ ናይ ስርዓት ናይ ሓቆትመ እግል ሊጊስ ቀድር፣ እለን ኬኒ ዲብ ሰለስ እንክረት እግል ሊጊሰን ቀድር ማለት ቱ። ስርዓት ሓቆት ለንብልህን ማለት ቱ። ለነፈር ሐሊብ ሰተ ዶል እንብል፣ ሐሊብ ለንዋይ ሕምት አውቀት ምና ሰተ ምን ገብእ ሐቴ፣ ካልአይት ኬኒ ለጥፉአ ለናዩ ለአክታዩ አኮ የፍገረዩ ከደን፣ አው ሐጠዩ ምን ገብእ እግል ልምጽኦ ቀድር፣ ወይ ኬኒ እብ ደም ምነ ሰንቢ ዲቡ እታ ናይ፣ ዲባ ናይ ስርዓት ናይ መሐቀቅ ለንብለ ዲብ እግል ሊጊስ ቀድር ማለት ቱ። ወካሊእ ኬኒ ስርዓት ናይ እሊ ናይ ሽንማይ ወሽንከደን ለንብለ ዲቡ እግል ሊጊስ ቀድር እሊመ ኩሉ ማለት ቱ። እዘ ምን ምእት ለንገይሱ ለንብል ካሊእ እሊ አለቡን ገበይ አለቡን ዲቡ ለአቴ። ላኪን ሐተ ገበይ ለገይሰ ለላ ምነ ሰነብ እንተ በገሰ ዲበ ካሊእ እግል ሊጊስ ቀድር ማለት ቱ። ሰበት እለ እዘ እብ ሐሊብ ሌጠ ኢኮን ለለዐዴ በለት። አያ፣ በቤነሁ ምን አስተንፈሶት ለዐደ ቀድር፣ ወምና ክምሰለ ቤና በሐሊብማ ለይፈልሐ ሐሊብ ሕምት አውቀት ለጠሊት ትግባእ ለንዋይ ክምሰሉ ለዐደ ቀድር ማለት ቱ። ሙሲቃ ትግርኛ አቴቶ ዘ? እሺ። ግና ተላልያት። እሺ። አቅብላምኩም ህሌና ሓይሳም መተቅብለት እግል ነአተላሌቱ ክመ ልሸርሕ ጸንሐ እብ ሐሊብ ወእብ ስጋ ጥራይ አው ለኢበሽላ ማ ሰእል ቲቢ እግል ትትሐላለፍ ክምሰል ቀድር ሸርሕ እግልነ ጸንሐ። ከእሊ ምን ሸነብእ ቱ ለመበገሲሁ ትብል። ወክማ ልሸርሕ ጸንሐ ከአዳም እሑዕ እንደ ቤለ እግል ልጥፍአ ህሌት እሉ በህለት ሐቆ ለውሕጠ ገብአ ምን ንዋይ ሌጠ እንደ ኢገብእ ምን ኖሱመ ምን ሸነብእ ዲብ ብዕድ እግል ሊጊስ ክምሰል ቀድር ቱ። አይ። ለትሸርሕ እግልነ ጸንሐ። ተማም። እዚ አሻይር ናይ ቲቢ ከፎ ቱ ዲብ እግልነ ህለ። አይዋ፣ ኮይስ። እዘ እተ አሻይር ናይ ቲቢ ዶል መጽኢ፣ አወለን ለገበያት መአተሓላልፋ ናዩ ለስወር እንርኤን ማለት ቱ። ክምሰል ለተ ስወረት ለንርኤ ለነ ነፈር ዘሊ ልስዕላ ከታ ጀፈር ለሉ አዳም እግል ለሓልፍ ዲቦም ቀድር ማለት ቱ። ለካልአይት ኬን እተ ለካልአይት ሱረት ዶል እንርኤማ፣ ለለዓሊት ሱረት እበ ዶል ልስዕል ወይ ኬን ዶል ህግያ ወይ ኬን ሃጥሽ ዶል ነፈር ዶል ሃጥሽማ እግል ለባክቴርያ ምነ ሰነቡ እንደ ፈግረ ዲብ ከደን ተአየር እንደ ፈንጠረ እግል ልብጻሕ ቀድር ማለት ቱ። እተ ምን ተሓቲ ሱረት ዶል እንርኤ ኬኒ ክምሰል ለቤልና ምን ሐሊብ ለይበሽለ ምን ናይ ንዋይ፣ ሐሊብ ለይፈልሐ ምን ናይ ንዋይ እግል ልትሓላለፍ ዲብነ ቀድር ማለት ቱ። ከለአሸይር ናይ ቲቢ ለንበሉ፣ አዘ ለቲቢ ክልኤተ ማለት ቱ። ለፕራይመሪ እምብላ ወላ ለሰከንዳሪ ወይ ኬን ፖስት ፕራይመሪ ለንብላ ማለት ቱ። ለፕራይመሪ ሚታ ለአወለይት ለባክቴርያ ተነሱ ዶል አቴ። እተ ክም ቤለ አይወ፣ ዝከረ። አይወ፣ እተ ሰነቡ ዶል አቴ ለዶል ለኢለርኢ አሻይር ማለት ቱ። ለሃኬኒ ለፖስት ፕራይመሪ ለንብላ ኬኒ ሐርታን ለመጽኢ ከነፈር ክም ዐባ ወይ ኬን ለመቃወመት ናይና ነፍሱ ክም ደዓፈት ለዶል ለዝር ቲቢ ማለት ቱ ለዶል። ከአዘሚቱ ለባክቴርያ እተ ሰነቡ ዶል አቴ፣ እንኮን ዶዳቱ ለፖስት ፕራይመሪ ለንብሉ ኬን ወይ ኬን ለሐርታን ለመጽኢ ነፈር ክም ዐባ ለመጽኢ ለመዳፍዓት ናይና ነፍስና ጸበጡ ከምሰል ይፈሪ ወዱ ማለት ከምሰል ይበዜሕ ወከምሰል ዲብ ካሊእ ጅስምና ከምሰል ይልፈንጠር ወዱ ማለት ጸበጡ ማለት ቱ። ከዘታ ለነፈር አወል መረት ለባክቴርያ ኩአታ ዲቡ ሐበት አሻይር እግል ለረአይ ቀድርኒ። አራማ ምን ገብእ ከምሰል ናይ ግንፋዕ ለመስል አሻይር ትለረአ ማለት ቱ። ከብላ ለሕለፍ ልቀድር ማለት ቱ። ምን 90 አስክ 95 ምን ምእት ለአወል ምእት ለጸብጦም ሐበት አሻይር እንዴ ለርኡ ሐረታን ክም ዐበው በአይ መሻክል ሐረታን ለመዳፍዓት ናይለ ነፍሶም ክም ነቅሰት ለመጽእ ማለት ቱ። ለ5 አስክ 10 ለምን ምእት ለአዳም ኬን ተዶሉ ምና አወሌት ደርበት ለመጽኦ ለለ ባክቴርያ ለሕመም ልቀድር ወክሱሰን ኬኒ አጀኒት ነአይሽ ማለት ቱ። አጀኒት ነአይሽ ምን ተሐት 4 ሰነት አኮ ዕምሮም እባ አወሌት ለመጽአዮም ለባክቴርያ እቡ ለሕመም ልቀድር ማለት ቱ። አዘ ለአሸይር ለእምብል ለይነ ነፈር ምን ሰምዑ ዶል ንርአትላ፣ አወሌት ሐዝ እሊ ለሰዓል ለነፈር ልስእል ምን ለዓል ክልኤ ሳምን ሰዓል አኮ ሐልፋ እሊ አሸይር ናይ ቲቢ ሐተ ምን ማለት ቱ። ካልእ ኬኒ እሊ ፊቨር ለንብሉ ወይ ኬኒ እሊ ሐራረት ናይለ ነፍስ ማለት ቱ። ከለ ሐራረት ነፍስ ምን ልክ ክምሰለ ናይላ ለቤናሃ ናይላ ስእለት ምን ለዓል ክልኤ ሳምን ሐራረት ሸይደ ተኮለ ዲብ ነፈር እሊመ አሻይር ሐተ ምን ማለት ቱ። አዘ ኬን ናይላ እለ ናይላ ለሐራረት እምብላ ሐዝ። ሐዝ፣ አይዋ። ምሴ ተለቀንጽ ማለት ቱ። ወስበህ ላኪን ለነፈር ዓዲ ገብእ ደሐን መስ ብዙሕ ሐዝ የለቡ። አይ፣ አይመስል። አይዋ። ላልቀንጽ ዲቡ ወምስሉ ምን ሌት ምስል ሐዝ ለመጽእ ኬኒ ለነፈር ለልባሱ እስክ ጠልል ልልህብ ማለት ቱ። ከለ አሻይር ሐተ ምን ማለት ቱ። ካሊእ ነቃሰት ናይ ወዝን ለርአ ለነፈር ማለት ክምነ ብዲ ለዐለዩ ለሚዛን ናዩ ነቅስ። ካሊእ ብላዕ ልብላዕ ይቀድር ለነፈር ወውጃዕ ናይ ከብድ ግልውደ ቀድር ወይ ከ ውጃዕ ናይ ሰድር ናይ ነሐር። አዮ፣ ናይ ነሐር ግልውደ ቀድር ለአሻይር ናዩ ምን ለአሻይር ውትሊ። አዘ ዲብ ነአይሽ ወዲብ ዐባይ ሐቴቱ ጀኒት ነአይሽ ህይ ፍንት ለብል ቲቢ ጻብጠቶም ክም ህሌት ለለአሽር ብዕድ ሀላ? ለአሻይር ዲብ ኩሉ ሐቴቱ፣ ዐባይ ልግባእ ዲብ ነአይሽ፣ ላኪን ዲብ ምን ልትፈላለ ዘ፣ ዲብ ነአይሽ ለመጽእ ምነ አወለይት ለነፈር፣ ነፈር እተ ስምጡ ወይ እሙ ትግባእ ወይ እተ ለጋሪብ ወምስሉ ለነፈር ቀርብ ላላ ነፈር እቡ ለአወለይት መረት ለጸበጦ ቱ። እባ ልምሓለፍ ዐባይ ላኪን ሽወያ ለናይነ ነፍስነ ለመዳፍዓት ሰበት ሌት ሐሬ ታኒ እንደ ተአኸረ ለመጽእ ቲቢ ለንርእዩ ቱ እምበር ለአሻይር ኩሉ ሐቴ ዲብ ነአይሽ ልግባእ ዲብ ዐባይ ልግባእ ዲብ ነአይሽ ሐተ ምን ፈትዩ ለንኡሽ ጅና ሚዛን ሰበት ይወስክ ከምሰል ለመሳኒቱ ወይ ከምሰል ለተዕምሮ ለለው ጅኒት ግልዕበ ይቀድር ማለት ቱ። እለ በዘ ነአምሩ ንቀድር ማለት ቱ። ተማም፣ እዘ ዲባ ደዋሁ ግድኔጊስ። ኣይዋ። ቲቢ ምነ በዲር ለዐለቶ እዘ ዲብ ለሓይስ ገይስ ሀለ ለአውቃት ናይላ ሕክምና ሓጭራ። ላኪን አክል አይ ክቡቱ ወዳወዮቱ ክፎቱ ኖሱ። ኣይዋ፣ አዜ ዳዋ ናይ ቲቢ ብዙሕ ወቅት ለትሓዝዩ። 6 ወርሕ፣ እስክ 12 ወርሕ ለገይስ ላ፣ እስክ ምን ለዐሉመ ለገይስ ላለ ማለት ቱ። አዜ እሊ ናይላ ሰነባክ ወጋ ለቲቢ ጻብጥ ለነፈር እስክ 6 ወርሕ ለገይስ ቱ ማለት ቱ። ከዲብ ክልኤ እሊ እንከፍሉ፣ ዲብ ክልኤ ክፋል እንከፍሉ፣ አወላይ ክፋል ዲብ ሕክምና እንደ ገአ ለነስኡ ማለት ቱ። እሊ ኬን ዶትስ እምብሉ፣ ዳይሬክት ኦብዘርቬሽን ቴራፒ ለእምብሉ ማለት ቱ። ለካልኣይ ኬኒ እሊ ሐደ ታኒ ለኮንቲኔሽን ፌዝ ለእምብሉ ለ4 ወርሕ ለነስእ ወቅት ማለት ቱ። ከዘ ተክለ ወርሕ ለነፈር ዲብ ሕክምና እንደ ገይሳ፣ ዲብ ሐንተ መራቀበት ናይ ሕክምና ናይላ ነርስ ዲቡ ለለ እንደረአ ለደዋ እንደ ነስእ ልርኡ ወኢ መሻክል ምነ ደዋ ለመጽኡ ዲብ ተሐት መራቀበቶም ሰበት ቱ ለነስኡ ማለት ቱ። ዘሊ እሊ ለኢኒሻል ፌዝ ለእምብሉ ማለት ለአወላይ ፌዝ እግል 2 ወርሕ ለነስእ ማለት ቱ። ለ4 ወርሕ ለተርፈ ሐረታ ለነፈር ምን ወርሕ ወርሕ እንተ መጽእ ለደዋሁ እንደ ነስእ ዲብ ቤቱ ለነስኡ ማለት። ግልሚ እተ 2 ወርሕ ለነፈር ምነ ቲቢ ግል ለትመሓላልፍ ይቀድርኒ እምብል ማለት ቱ። እተ 2 ወርሕ ለነስእ አዜ ዲብ ምን 2 ሳምን ገጽ ለዐል ለነፈር ለቲቢ ግል ለሓልፍ ዲብ ካልእ አዳም ይቀድርኒ፣ ለለመሓላልፍ ሓጀት እንደ ነቅስ ለመጽእ። ላኪን ሐያ ይንብነ እትሊ ወቅት እሊ። ሐያ ሚ ዶል ቱ ለእምብሉ 6 ወርሕ ካምል አኮ ነስአዩ ማለት ቱ። ላኪን እተ 2 ወርሕ ቲቢ ዲብ ካልእ ምን ነፈር ዲብ ነፈር ለእግል ሕለፍ ይቀድር እምብሎ ዶል ማለት ቱ። እዘ በዲር ሐማይም ቲቢ በይኖም እንደ ትፈንተው ቱ ለአስክ ደዋሆም ለአተሞ እስብዳልየቶም በይና ወመራቀበቶም ምስል ለብዕዳም ሐማይም ለትሓበረ ዐለው። አዘ ላኪን ምስል ሐማይም ብዕዳም ዲብ እስብዳልየት ዓዲ ምስል አዳሞም ልዳወው ሀለው። ከአዘ ሚ ቱ ለአምጻዩ እሊ ፈርግ እሊ? ላ፣ ላ፣ አዜ ናይ ደዋ ናይ ቲቢ ዶ ንርኤ፣ እሊ ለውቀት ለደዋሁ ለነፈር አጊደ ተማም ነስኦ ኮጋ፣ ምን ተሐት መራቀበት ተማም ነስኦ ኮጋ፣ ወዮምየን ለደዋሁ ነስኦ ኮጋ፣ ለነፈር ለአጊድ እግል ለሓልፍ ይቀድር ለሕማም። ከምሰለ ቤልኮ ከዜ፣ ምን 2 እስቡዕ ገጽ ለዐል ተማም ኮ ነስአዩ፣ ለነፈር እግል ለሓልፍ ይቀድርኒ። ምን ለቲቢ ምኑ ዲብ ካልእ ነፈር እግል ዕደ ይቀድርኒ። ከዘ ክም እለ ሰበት ገት፣ ዲብ ለደዋሁ ለ2 ወርሕ ላዝም ቱ ክለ ቃብል ዲብ ሕክምና ማለት ቱ። ላኪን ዲብ ቤት ለገብእ ለምስል አዳም ላዝም ህቱ ለቤት ለለያቱ፣ ለቤት በይኑ ቤቱ ወደሉ፣ ከተ ቤትመ አለ እንደ ወደ ኬን ላዝም ለቤት ሀዋ እግል ሀለ እግል ልግባእ ብቱ፣ ሸባቢክ እግል ልከፈት ብቱ፣ መርውሓት ወለለ መርውሓት እግል ልብቆ ብቱ ቀድር፣ እግል ህሌቱ ቀድር። ካልእ ኬን ለነፈርመ እንደ ልስዕል ለአክተናዩ ክነ ግራብ ዶል ብቱ ዲብ ክባያት ልግባእ ዲቡ እንደ ደበዩ ሐረታኒ፣ ዶል ለትመላቱ የኬን ዶል ከፌን ልብላታ እንደ ጌሰ ደፍኑ ማለት ቱ። ክነ ልብደ ብቱ ማለት ቱ። አዘ ከምሰለ ትብለለኪ ከምሰል አይ ሕሙም ይንርእዩኒ ቲቢ ግንሚ ምን ነፈር ዲብ ነፈር እግል ዕደ ሰበት ቀድር ለአህምየት ዲብ ሚ ቱ ዘ ላዝም ለሕክምነ እግል ራቆ ብቶም ማለት ምን ነስኡ ለነስኡ እለ ዲብ ተሐት መራቀበት ትኩለ ዶል ለገብእ ዲብ ናይ ሕማም ናይ ቲቢ ደዋሁ ማለት ቱ። ላኪን በይኖም ሕክምናሆም ፍንቱይ ናይ አካን ቲቢ ተ ለትበህል አለቡ። ላ፣ ላ፣ አይወ፣ አዜ ለማልቲ ድራግ ሬዚስታንስ ቲቢ ለእምብሉ ሌና፣ እሊ ሚ ቱ ለነፈር አይ ምሽክለት ለደዋሁ ነስአ ኮ ዐላ፣ ለቃርጭ እንደ ዐለ ነስአዮ ኮ ቃረጨዩ ዲብ ምግብ፣ ሐረታኒ ምግል ለምጽእ ቀድር እሊ፣ ለደዋ ዛቲ ይሸቀ ዲቡ ሐረታኒ፣ እሊ ለእግል 6 ወርሕ እምብል ዐነ ደዋ ለነስኡ ዐላ፣ እግል ይሽቀ ዲቡ ይቀድርኒ። እሊ ነፈር ክነ ኮ አምጽአ፣ ወለ ምን ለሕማም እሊ ለእባ ደዋ ናይ ቲቢ እግል ሔለ ይቀድር አኮጋ፣ እሊ ነፈር ዘሊ ዲብ በይኑ እንክረት ነወዴናሁ፣ ከበይኖም ቶም ለም ለዳወ ማለት፣ ክነ ኮቆ ለአሊሆም ማለት፣ ሕማም ክነ ኮጋ ለልፈንቶም ወለ ካልያ ምስል ካለ አዳም ደለቀብሉ እግል ልዳወ ቀድሩ ማለት ቱ። አዘ ነፈር ዲብ ሐተ ዓይለት ነፈር ቲቢ ክምሰል ህሌት እቱ ተአመረ። ቲቢ እብ መርመረ ሌጣ ቱ እግል ትትአመር ለባ ወተአመረ ለነፈር እሊ ሐር ዲበ ዓይለቱ እግል ለአቅብል ቱ። አዘ ለዓይለት ሰሊመት ህሌት ሚ ኢኮን እግላ ለገብአ ሄ ማለ። አይወ፣ አዜ ለነፈር ኩለ ዶል ለእናመረ ብነ ነፈር ዲብ ቤት ለህላ ምስልና ምን ለዐል 2 እስቡዕ ልስእለ ኮና፣ አው እንደ ነስአናሁ ላዝም ዲብ ሕክምና ነርእዩ ብነ ማለት፣ እግል ንመርመር ብቱ። ሐተ ለአሻይር ምነት ናይለ ቲቢ ዐባይ አስአል እምበለ ማለት ቱ። ሐዝ ምስሉ ዶል እላ፣ ነቃሰት ናይ ነፍስ ዶል እለ፣ ናይለ ጅስሙ ዶል እላ፣ እሉ ኩሉ አሻይር ናዩ ሰበት ጋ፣ አጊደ እት ሕክምና ክል ጊስ ብቱ። ወከምሰለ ቤልክያ ለምስሉ ለቀርቦ ዐለው ኩሎምማ እግል ልትረአው ብቶም እቶምማ። እግል ሚ እግል ዕደድ ዮም ሰበት ቀድር፣ ከምሰለ ቤልናሃ እብ ሰኣል ልግባእ፣ እብ ስዕለት ልግባእ፣ እብ ህግየ ልግባእ፣ እብ ሀጠሾት ልግባእ፣ ለሰበት ለዐዴ ላዝም እንቶም ምስሉ ለዐለው ውቱ ኬን አክቲቭ ባኩ ዐለ ለዶል ለቤ ኬን እግል ለሓልፍ ለቀድር ስቴጅ ባኩ ዐለ እግል ለሓልፍ ቱ። ህቶምመ ላዝም ደጌሶም እግል ልትረአው ወእግል ልመርምር ብቶም፣ ክሱሰን አጀኒት ነአይሽ ማለት ቱ። አጀኒት ነአይሽ ተቤት ለለው ዲብ ሕክምነ እንደ ጌሶም እግል ልትረአው ብቶም፣ ሕሙማመ ኩሎም ደወ ነሱ፣ ሕሙማመ ኩሎ ኬኒ ፕሮፋይላክሲስ ለብሉ እንደ ነስኦ ብዎ፣ ለዳፍዕ ሎም። አይወ፣ ለዳፍዕ ሎም። አጀኒት ነአይሽ ኩሎ ዶል ዲብ ናዮም መዳፍዓት ናይና ነፍስ ክምሰል ነዓቢ ኮኒኒ። ድዒፈት ሰበታ ነፈር ዲብ ቤት ቲቢ ሕሙም አኩ ዐላ ወለስእላ አኩ ዐላ ላዝም ዲብ ሕክምነ እንደ ጌሰው ናይላ ፕሮፋይላክሲስ ለምብሉ ነስኡ ማለት ግልጽ እንዴ ልትጸበጦማ። አይወ፣ እንዴ ልትጸበጥ ጽቡጣም ኮለው ለደዋ ካም እግል ነስኡ ማለት ቱ። ጽቡጣም ኮይለው ኬኒ ለፕሮፋይላክሲስ ነስኡ ማለት ቱ። ታም እግል መተቅብለት ተለፎን እግል ነሀቦም። ሓይሳም ወሓይሳት መተቅብለትና ዲብ እሊ አርእስ ላብኩም ሰኣል እግል ትቀድሞ ዕልብ ተለፎንና 12 24 74 ወ12 24 54 ቱ። እግል እድገመኩም 12 24 74 ወ12 24 54 እንዳተሰልኩም ዲብ ዑስማን ዐሊ ሰኣላትኩም እግል ትቀድሞ ትቀድሮ። እግል ነአተላሌ እዘ እግለ ጀኒት ዝያዳ ምነ ዐባይ እህትማም ለትሐዝዮም ለመዳፍዐት፣ ናይ መዳፍዐት ሒለቶም ድህርት ሰበት ገብአት። ከፎ እግል ንዳፍዕ ምነ ህዬ እንቀድር ቲቢ እግል ኢልምጽአና? አይዋ፣ እዘ እግል አጅኒት ነአይሽ ለልትሀየብ ክታበት ለወልድ ክም ቤለው፣ እሊ PCG ለእምብሉ ማለት ቱ፣ ኩል አዳም ለለአምሩ እትሊ፣ ወልድ ክም ቤለ ነፈር ለጅነ ዲብ ሕክምና ለዕንደ ወለደ ለነስኡ ለማለት ቱ። እዘሊ ምእት ምን ምእት እግል ልዳፍዕ ቀድር ይምብልኒ። ላኪን ምዳፍዐት እግል ለሀብ ቀድር እግለ ጅና። ክሱሰን ኬን እዚ ሕማም ናይ ጅኒት ነአይሽ ለእምብሎም፣ እሊ ቲቢ ሜኒንጃይትስ ወይ ኬን ሚሊያሪ ቲቢ ለልበህላ፣ ምኖ ዘ እግል ልዳፍዕ ሎም ቀድር ማለት ቱ። ላኪን ቲቢ ናይላ ሐገን ዲብ አይወ፣ ናይላ ሐገን ለለ ቲቢ ወይ ኬን ለቲቢ ኬን ምነ ሰንብት ዲብ ካልእ ነፍስነ ለፋህ ለትብሌት ምነ እግል ልዳፍዕ ሎም ቀድር። ላኪን ለመዳፍዐት ለሚቱ ምን ምእት ምን ምእት ዳፍዕ ሎም ይምብልኒ ማለት ቱ ዘሊ። ካልእ ኬን እሊማ ለPCG ለነሱ አስክ 15 ሰነት ቱ ምስሎም ለገይስ ወይ ኬን አስክ ምን 15 አስክ 20 ሰነት ቱ ምን ላኪን ለመዳፍዐት እንደ ልድዕፍ ትመ ገይስ ለሊሁማት ለአቋማት ላይ ለወድ ማለት። ብዕድ ለእንዳፍዕ እበ አግቡይ ህይ ማለት። አዘ ብዕድ አግቡይ ለንብል ኖስነ ለወዲ ማለት ክነ ዘለ እም ልዕም ሕመተ ወቀት አወል ሕመት ትስአላ ኮለት አወል ሕክምነ ትጊስ ብታ ሐኪም ደጌሰት ቲቢ ሕማም ብተ ምን ልብሀል ለነፈር ለጀኔታ እግል ልትረአ ብቱ ለጀነ ንኡሽ ሕማም ቲቢ ብቱ ምን ገብእ እግል ልደዋ ብቱ ቱመ ያለዎ ምን ገብእ ግን ምስለ ሰበጥ ዐላ ክምሰለ ቤልኮኪ ግላ አዘ ኢልምጽኡ ፕሮፋይላክሲስ ነስ ማለት ቱ። ካሊእ ዶላ ተጠቢመ ዶል ህሌትመ ህታ ምን ክን አይ ሐየት መንዲል ልግባእ ገለ ልግባእ ምነ ተነፍስናየ ይልዕደ ዲቡ ግል አፍዋህ ግል ትዕመም ብተ ማለት ቱ። እምበል ምን ጡብ አዘ ነፈር ጅኔታ ንኡሽ ጠባ እንዳላ ምን ጡብ ግል መሓለፍ ዲቡ ይቀድርኒ ማለት ይሓልፍኒ። እብ ሰንበል እብ ሀዋ ሌጣቱ። አይ፣ እብ ሀዋት ሌጣቱ ለሓልፍ። አዘሊ ለእም ላዝም ቱሊ ሀም መሽድ ሕክምና እንደ ጌሰት ላዝም ግል እሊ ትንሰእ ብተ ማለት ቱ። እሊ ትትሓከም ብተ። አይወ፣ ናይ ትትሓከም ብተ ማለት። ተሓከመት ምን ገብእ፣ አጊዳ ተሓከመት ሕማማ አጊዳ ተአመረ ምን ገብእ፣ ለጅናማ ግል ልንገፍ ቀድር ምን ሕማም ማለት ቱ። ታም ተለፎን ብና መስለኒ። ሄሎ። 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 መርሐባ። ሄሎ። ሄሎ፣ መርሐባ፣ ሰማዕካ ኣለኩ። ኮምሴኩም። መርሐባ ባ። መሐመድ ኑር ዑመር ምን መዲነት ከረን። መርሐባ መሐመድ ኑር። አይወ፣ ግል ዶክተር ዑስማን አወል፣ ሹክረን ግላ ለሀይበና ለሀላ ማዕሉማት። ባረከ ላሁ ፊክ፣ ሹክረን። እሊ ማዕሉማት እሊ መረ ሙፊድ ወሙሂም ሰበት ገብአ፣ ግለ ሙጅተማዕ ዝያደት ዲብ ዓፍየት እንደ አተርከዛ ግል ልሳዕዱ ለቀድር ቱ። ካሊእ እግል ዶክተር ዑስማን እግል ልበይነ እግል የሐዘ ህሌኮ፣ እሊ ቲቢ ዲብ ከም ዓይነት ልትከፈል፣ ለአካ ህዬ ቲቢ አየ ኖዕ ናይ ቲቢ ቱ? መሰለን፣ አዘ ንሕና አክተር ሺ ቲቢ ናይ ዐጭም ሀሌት ከመ ለልትበህል፣ እለ ቲቢ ናይ ዐጭም ምን አወለ እብ ኮ እግል ትትአመር ቀድር። እብ አወል ህዬ ትረከበት ምን ገብእ አው ተአመረት ምን ገብእ፣ ሚ ደዋ እግል ልንሳእ ቀድር፣ እሊ አዳም ለብለ ቲቢ ናይ ዐጭም ለሕሙም ማለት ቱ። ሹክረን። ሹክረን መሐመድ ኑር። አይወ፣ ሹክረን። ሹክረን። ከተ ሰዋላቱ ዶል መጽእ። አይወ። ወላይ ሰዋሉ ከም ኖዕ ቲቢ ሀላ? ኣይዋ። ኣዛ ከምሰል እታ ወለት ሃጌናው ክለ ኖዕ ናይ ቲቢ፣ ሐተ ቲቢ ናይ ሰነቢ ሌት ወምን ኬን ሰነቢ ለመጽእ ዲብ ካልእ ነፍስና ለትርአ ማለት ቲቢ። እለ ለበዝሐ ተዘ 80 ምን 100 ለቲቢ ናይ ሰነቢ ማለት ታ፣ ወለ20 ምን 100 ኬኒ ቲቢ ናይ ዲብካ ዲብ ዓጭመት ወለ ዲብ ካልእ ስርዓት ናይ ነፍስና ለትርአ ማለት ለ ዲብ ክለን ክለቱ ለንከፍላ ማለት ለ አለቤና ማለት ቱ። ወለ ካልእ ለስዋል ናይ? ለአከት ዘ ምን ኩሎም እሎም ሜታ እሸዋት። አዘሚት ኩሉ ቲቢ፣ ኩሉ ቲቢ ይዳዋ ምን ገቢ ለዳዋ ሕማም ቲቢ ወልና አምረ ለንቀድር ማለት ቱ። እለ አኪድ ለስኔት ለመን ይቀድር፣ ላኪን ነፈር አጊዳ ሕማም እንደ አመራ ግል ዳዋ ቀድረ ምን ገቢ እለ ሕማም አጊዳ ዲ ምን 6 ወርሕ ላልሓልፍ ይኮኒኒ። አዘ ላኪን እሊ ቲቢ ሚነንጃይትስ ናይ ሐንገል ለንብሉ ህቱ ወካሊመት ቲቢ እለ ክምሰለቱ ቤለ እሊ ቲቢ ናይ ዓጭምት ወይ ከየን አብ ስድር ለንብሉ ለለመጽእ ሕማም ተዘሊ። እሊ ከየን አዘሊ ግለ አጊዳ ለነፈር ለአሻይር እሊ ዔጻት አዘም ወደ ዔጻት ወጅዑ ክኒ እሊ ሸለል ለምጽእ ዲብ ቀድር። ከዘ አዘል አጊደ ሕክምና ለትረአበት ማለት ቱ። እንደ ትረአ ለኤክስሬቱ ወይ ከየን አይ ሓጀት ነወደውሉ ግላ ዲብ ሕክምና እንደ ትረአ ከቲቢ ሌት ዲበ ክቤለው ደዋሁ አጊዳ ዶለ ነብት ግል ዳው ምኑ ቀድር ማለት ቱ። ላኪን ነፈር እንደ ተአኸረ መጸ ምን ገቢ አስክ ለሚት ዘ መሻክሉ ለቲቢ ተናይላ ዓጭምት አኮላ አኽረተን ግላ ዓጭምት ከምሰል አሉ ወዲ ማለት ከምሰል ለብዲ ላይ ዓለዩ ሸክል ለሸክሉ ሰበት ቀይር ለዶለ ሸክሉ ቀየረ መጸ ምን ገቢ ዲፎርም ተሰባ ዝገል ቆትሊ ግላ አቅበል ይቀድር። ላኪን አጊዳ ለአሻይርን ናይ ሐዝ ኩል ሐቴ ቱ ዲብ ዓጭም ልግባ ዲብ ከብድ ልግባ ዲብ ካሊ ነፍስነ ልግባ ለአሻይር ኩሉ ነቀስ ናይ ሚዛን ላ ሰዓል ሌት ሐራራት ምን ዐላቀን ሌት ሐዝላ ኩሉ ለህለ ቀድም። ሐቆ ሀለ ዲቡ። አይዋ። እዘ ለአሻይር ዶል ርኤ እንደ ጌሳ ግል ዳው ብቱ ማለት እዩ። አጊድ ሐቆ ዳው አጊድ ለሐየት አጊድ ለሐየት ሄሎ። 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 ሄሎ፣ ሰኒ ማስያ። መርሐባ። ሰኒ ማስያ። ከምሴኩም። መርሐባ። በል ዕስማን። ኣይዋ። ሰምዑኒ ኣለኩም? ኣይዋ፣ ኣይዋ። ወላ ኣልሓምዱሊላህ፣ ዲለ መብቃሕካ። ኣነ ሓሊማ፣ ኣነ ምከረን። ባረከላ ፊክ ሓሊማ። ካልእ የኒ ግልሰላካ። ኣይዋ። ኢንሳን ቲቢ ዲብ ዕስማን ሓቆማ በህላ ትግስዕ ደዱ መጻካሁ። ኣይዋ። ወተግሱ ጅሌካ ሓቆ ሕዕልበት። ኣይዋ። በህለት ለትሓላልፍ ወላ ከፎቱ በለቱ፣ እዚ ሽወይ ሰበት ዲብ ጀራን ከምሰለ ዐለ በለቱ። ኣይዋ፣ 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 ተማም። ሱኣል ተላ። ከምሰለ ቤናሃ፣ ኣይዋ፣ ለተ ሱኣል ክግል ሽክረን ሓሊማ። ሽክረን ሓሊማ። ሰኣል ብዕድ ምን በከ ገለ ተአትመመት? ሽክረን። ኣይዋ። ፈሪድ አቢ ሓቆም እንተ በለት ብሱ ዲሌካ ህቱ አልሙም ሓኪም እንደ መርመረ እንተ እንዴት ተአምር መጹ በለቱ ሓሪ እንተ ብሱ ዲሌካ ሑል ብል በለት። ኣይዋ። ወላ መንዲል ወገለ እንደ አለቡ። አዘ በህለት እንተ ከፎ በህለት ተትበረእ ምኑ ወላ ተትላከም አበላ በህለት ከፈረኮ ከሰ። ኣይዋ፣ ከላስ ኮይስ፣ ለሱኣል ከሳመ ክለ ሓሊማ። ኮይስ፣ ካልእ ከልሽም በህለት እንደ ሳምሒኒ እሊ ናይ ከረኤትስ ወገለ ናይ ስጋ ወገለ ልሓልፍ ወለ ምስክ ዐሌክ አለ አቡ ሄን ግል ተፍህም ግል ሽወየ በህለት እንደ ዲእሳት አፍሸልከ ልሓልፍ ማም ልሓረት ዲብ ልብ ክግለ ጽንሕ በለት እላ በለት ብልታ ምስግና በለት ኬት። ወብጃዛክ ላ ኸይር ሽክረን ሂን ብለት ቀር ላ ኤድስ ተቀርብ ቤልክን? እ? ኤድስ ቴልክን? ኣይዋ፣ ላ በህለት ሓቆማ ኤድስ ከለት ስጋ ለሓልፍ ሜፋ። ስጋ ወገለ ለሓልፍ ወለሜ በህለት እንፈሪህ ገሌሆም ኮምሰር ዲብ ዲሞም ስጋ ለአዘቦ ገብኦም ህየኒ ለህይቡክ ገብኦ ወንቲ ጠበሽልዮ እንደ ይትአምሩ በህለት ስከ ትበልዕዩ። አዘ እሊ በህለት መደረፍቱ ወለ አለቡ በህለት አምል ሓርድ እንሻላ ብሉ ክትቀርብ ገና ወልዓፍየ ወሽክረን። ሽክረን። መርሐባ ሓሊማ። ሽክረን ሓሊማ። ካታ ሱኣል ናይ ሓሊማ ዶል መጺ ነፈር ቲቢ ሕሙም ደላ ዲብ ቤት ግልጣ ዲቡ ክመጻ ከም ገቢ ካል ነፈር ልስኤላ ኮላ ግል ሕለፍ ዲብ ቀድር ወለ ቀድር ትለ ሱኣላ። ካለ ሱኣል ከምሰለ ቤንሃ እብ ሰኣለት ግል ሕለፍ ቀድር ቲቢ። አወለ እል ነፈር ደዋ ነስእ እላ ወለ ነስእ ልትአመር ብቱ። ደዋ ነስእ ኮላ ምን ለዓል ክለ ሳምን ወይ ከ ምን ለዓል ሰለስ አስክ ወርሕ ምን ለዓል ናስእ ኮላ እል ቆትር ግል ሓሊፍ ዲብ ይቀድርኒ። ካልእ ከየን ለነፈር ወላ ለጋ ልግባ ነፈር ዲ ምስሉ ቲቢ ተክቤነ ወይ ከየን ልስእላ ኮላ ዲብ ቤት ዲ ምስሉ ንግባ ያለማን ላዘን ለቤት ግት ሀዋ ትከፈል ብታ፣ ሀዋ ግል እተብቱ፣ ግልሚ ለማይኮባክቴሪየም ቱበርኩሎሲስ ለንብሉ አጊዳይት ለመይት ፀሐይ ይቀድር ነጊዳ ሰበት መይት ወዲብ ሀዋ ለቡት አርድ ዲቡ ምስሉ ደም ወዴ እግል ልሕለፍ ይቀድርኒ። ከአዜ ለነፈር ደዋ ነስአ ወለ ነስአት ለሀምሽ አዜ። ደዋሁ ነስአ ኮላ ወዲብ ተሐ መራቀባት ናይ ሕክምና ተሃም ነስአ ኮላ ለነፈር ለሓልፍ ዲብ ይቀድር ማለት። ላኪን ደዋ እምቡተ ኮይላ ወምምክን ደዋማ አንበተ ምን ገብእ ወላ እስቡዕ፣ ካልኣይ እስቡዕ ኮጋ ለነፈር እግል ለሓልፍ ዲባ ቀድር ማለቱ። ወአዘ ምምክን አይ ነፈር ቲቢ ለሀለ ቲቢ ቱ ንበል ቀድር ማለቱ። እግልሚ አይ ነፈር ዐቢ ቲቢ ለሀለ ለ95 ምን ምእት ለከምሰለ ቤናሆም ቲቢ እንደ ብቶም ቲቢ ለአለብቶም ለይመስሎ ማለቱ። እግልሚ ለይመስሎ። አይዋ፣ ለአሻይር ናይ ቲቢ ይለርኡኒ። ሐረታኒ ላኪን ለሓልፎ። ላ ይሓልፉን እላ ንአምረ ቀድር። ለቲቢ ለልሓልፍ ለነፈር እሊ ለአሻይር ናይ ቲቢ ለብቱቱ። ዲብ ሰነቢ፣ ለሰነባ ዘመን ገቢ ክኒ ከምሰለ ካቪቲ ብሉ ውሉ ወዴ፣ ክኒ ከምሰለ በዓት መስል። አይ፣ በዓት መስል ከምሰል ወዴ። ከምኑ ለፈግር ተዘላ ለባክተርያ ዲቡ ለሎ፣ ለትነሸረ አው ተሃወለ ነሸር። ለለዓደ። እምበር ለነፈር እሊ ከምሰሉ ለአለብቱ፣ ለአሻይር ናይ ቲቢ ሐባት ለረአዮ ቲቢ ለብቱ፣ እተ ናይና ማክሮፌጅ ለንብል ወይ ኬነ እተ ናይና ለሙቃወመት ለምዳፍዓት ለወዱና ሰል፣ ህቶም ሰበት ጻብጣም ለው፣ ግን ወላ እብ ሕያይ ለህለ ለባክቴርያ ግን ሕለፍ ይቀድርን ማለት እዩ። ተማም። ክም ለመድ ህዬ ለገብአ አዳም ቲቢ ለህለቱ ይትሀለ አፎሁ እንደ ገልበባ። አይወ፣ ለነመሰኔተ ላዝም፣ ወላ ግን ነስእሉ ብነ ነፈር፣ ቃርብና እኮ ምስልነ ንገሰ ሆጋ፣ ልስእላ ኮለ ላዝም መንዲል ደአፉሉ ደብቱ፣ ወዲብ ሀዋ፣ ለንከርት ሀዋ ለህሌት ልግባእ ብቱ፣ ወምን ለዓል ክልኤ ሳምንቱ፣ ወምን ለዓል ከሓልፈ ኬኒ እንደ ጌሳ ዲብ ሕክምና እግል ልትረአ ብቱ ማለት እዩ። እምበል ቲቢመ ካልእ ሕማም እግል ለበቀ ሰበት ቀድር እግል ልትረአ ብቱ ማለት እዩ። ተማም። እዚ ቲቢ ናይ ድቡራን ታ ትበሃል። ምስል ነብራ፣ ምስል ሙነት፣ ምስል መናበረት፣ ምስል መሳክብ፣ ከፎ ትጻበጥ ቲቢ? አይዋ፣ እዚ ቲቢ ናይ ድሁራን ተ ለትበሃል እባ፣ አይዋ፣ ከምሰሉት ለልትበሃል፣ ግን ሚ ቲቢ ኩለ ዶል አዳም ለበዝሓ ዲበ አዳም ብዙሕ ለለ ዲቡ እንከረት ዲቡ እግል ትሓልፍ ቀድር። ግን ሚ ለእንከረት ዘይ ንበል፣ ዲብ ባስ፣ ዲብ መኪና ስቁላመ ከሎ፣ ዓረብየት ዐባይ፣ ሀዋ ሰበት የለቡ ለወቅት እሊ፣ ዲብ ክትሕለፍ ዲቦም ቀድር። ካልእ ኬን ሙምክን ዲብ ቤት ምን ለዓል ብዙሓም ነፈር ሐተ ቤት ሌት፣ ዲቦም ሙምክን 10 ነፈር፣ ሐምስ ነፈር ምን ለዓል ዲበ ነብረ ኮገው፣ እሎመ ሚቱ፣ ለቤት ተማም ዴደት ሀዋ ሰበት ኢልአተ ዲባ፣ ወለ ነፈርመ ሕድ ሰበት ቀርበው። አዘ ሚት ኩለ ዶል ቲቢ ለትሓለፍ ምን ብሉ፣ ክል አይ ለምስለ ነፈር ቀረብካቱ። ሐተ ምዕል እንደ ሰዐለ ዲብካ እግል ልጽበጠካ ይቀድር እግል በቀድር ማለት እዩ። ከም ዶል ምስሉ ቀርብ ሌካት ለሀምሽ ማለት እዩ። እግል ከም ዶል ምስለ ነፈር ለቲቢ ለልስዐል ለላ ተስምጥ እንደገሴከ እግል ከም ተሃጀካቱ። አዘ ዲብ ሐተ ቤት ሙምክን ሰማን ነፈር ምስል ነብረ ከለው፣ ወለ ኦሮት ነፈር ልስዕላ ኮላ፣ እግል ብዙሕ ወቅት ተቤት ምስል ልንበሩ ስባል ቀድሩ፣ እግል ሓልፍ ዲቦም ለቀድር ብኽት ብዙሕት ማለት እዩ። እዚ ናይ ደንጎባ፣ ሐተ ደቂቀት ህሌት ግና፣ እግል ቲበላ ለትሐዘ ለእከ ትብለ መናሰበት እላ ሸዐብ ምን ቲቢ እግል ልሰለም ወእሊ ፋግር ለህለ ኤታን ዲብ ዐውተ እግል ልብጻሕ፣ ምን ለእከት እግል ተሓልፍ ትሐዘ? አይ፣ አኸር አነ እግል ባለ ለቀድርም እግላ ሸዐብ ቲቢ ላብ ነፈር ለሓማ ምና አዘሚቱ ስተግማተ ለምብልላ ለነፈር ቲቢ ለሕሙም ኩለ ዶል፣ ከምሰለ ካልእ ሕማም ለኢለሐየ ሕማም እነስኡ ማለት እዩ። ሙጅተማዕና ከምሰሉት ለነሰ ቲቢ ብላ ሓልፈ ለቀድር ቲቢ ለእግል ለሐየ ለቀድር ሕማምቱ ወለ ነፈር፣ አነ ክን ሓምኮ እንዴላ ደዋሁ ለቃርጭ ለቡኒ ግልም ለደወ ረይምቱ ግል 6 ወርሕ ስክ 9 ወርሕ ልነሳ ለስክ ሰነት ለነነሳ ለምስለናዩ ለሕማም ደረአ ማለቱ። ደዋሁ እምበል አቃራጭ ግል ንሰብቱ፣ ደዋሁ ከነሰ ግል ሕለፍ ቀድር፣ ግል ሕየ ቀድር። ግል ሕየ ቀድር። ወለአዳመ ለነፈር ቲቢ ሕሙም እንዳለ እንዴላ ግል ሊሪሙ ይአልቦም ማለቱ። ለጥሩቅ ለከምሰል ለተሃጌና ባ ናይላ ምዳፍዓ ጥሩቅ ከወደ ለነፈር ዲብ ግል ሓልፍ ሰበት ይቀድር። ግል ምስል አዳሙ ልትሃጀክ፣ ምስል አዳሙ ግል ልስሐቅ ብቱ ማለት እዩ። ነሐምደካ፣ ሽኩራን። ዑስማን፣ ለብቃትና ሰበት ተመት እግል ንሳረሕ ምንካቱ፣ ሓይሳም ወሓይሳት መተቅብለትና ናይ ዮም በርናምጅ ገለብ ደሓን ዲብላ አትመምና እግል ንሳረሕ ደሓን መየው ሳምን ሓሪት እብ ብዕድ ጽበጥ ለአትራክበና።